ังจะมาบอกเย็นไม่พูดแน่โอ้ก็แค่มีมือต้องคารีจาจะเดียวไม่เจ็บผู้ชินจีดากาเพราะว่าแต่แกก็ช่วยได้เพราะว่าดินเนปีเย็นเอาเนอารูปแฟนแอบยาวเพื่อพับเพื่อเชื่อโดนโลซาตัวยามาดากาเพราะว่าเนี่ยฉันทาแค่เปียเนี่ยมันนี่ชาแน่ผู้กองตัวอองสนนี่ในชูซายามาทากาบว่าปาคงนะว่าลงซาโซมาเมียนั้นลงตากว่าลาโซมทาลาโซมทาการซีแมยาชูซวยยากาดงขนาดเทจาเดอเจนในอาทิมีเปลี่ยนทาโอฮาสิทธิ์เตจาเนี่ยสู่ราบารองยาบารองยาမတိလို့မေးမစိတ်တကြတဲ့ဆိုတော့ဘာတော့ပြအဲ့လိုလောကကြီးကိုကောင်းမော်ပြီးအောင်မြင်ရမှုတဲ့အခက်အခဲတွေဒုက္ခတွေနဲ့ကြုံလာတော့ကငါမှရှေ့ကိုဆက်ရအားရဖြစ်အသားတွေစီးတွေဘလောက်တော့ညမစစ်ဟေးကြော်ဖြတ်နေအိုမန်ကြော်ဖြတ်နေတော့မယ်ဘယ်တော့မှပုံပုံမလဲစိတ်တကအမြင်ဆုံးမယ်ယုံကြည်ရလမ်းကြောင်းတိုင်းပြန်သားနှစ်ခီမှာကံဆိုတာကောင်းမှုတော့စိတ်ကောင်းမင်သာပြန်ပြောင်းလည်းရနေမလျှော်တော့လုံလာကုန်ဘာကံသွားတုံးချပြီးတိဆောက်ရမှာကဘဝတကယ်ကိုရှင်တွေ့တယ်ဘဝဒီနေ့ပြီးရင်နောက်နေ့ငါတို့ပန်းနဲ့ရောက်သေးလေးဘာဖြစ်ဖြစ်ရှေ့တော့လို့စက်ပြီးသွားရမှာဒါကဘဝခက်ခဲတဲ့ဘဝကြောက်ပြားများချက်ထားတဲ့ပြောညင်မနေချနဲ့ဘူကောင်းသွားအောင်စုံနေနဲ့ဝိညာဉ်နဲ့မလျှော်တော့လုံလာကုန်ခံကန်စွာသုံးချပြီးတိဆောက်ရမှာကဘဝတကယ်ကိုရှုပ်တွေ့တဲ့ဘဝဒီနေ့ပြီးရင်နောက်နေ့ငါတို့ပန်းနဲ့မလျှော်သေးဘူးဖြစ်ဖြစ်ရှိတော့လို့စပြီးသွားရမှာဒါက